ministeri barnoota qorannoo walii galaa sirna barnoota Itoophiyaa irratti taasise irratti dhimmamtoota waliin magaalaa Finfinneetti mari'achaa jira. Qorannoon sirna barnootaa kun deeggarsa dhaabbata UNICEF taasiseen dhaabbata gorsaa Cambridge Assessment jedhamuun qoratameedha. Qorannichis hanqinootaa fi ciminoota sirna barnootaa hojiirra jiru irratti xiyyeeffatee fi fooyya'insa sirna barnootaatiif yaadota galtee ta'an eeru akka ta'e deetaan ministira ministeera barnootaa aaddee Tsiyoon Takluu waltajjicha haasaan wayita banan ibsaniiru. የተከለሰውና አሁን ስራ ላይ ያለው ያጠቃላይ ትምርት ስራአተ ትምርት ጥንካሬና ድክመትን መገምገም የሚያካትት ነው ሄደ ዳሰሳ ማለት ቆረነን ኩን ስርነበርኖታ አከለኮፍሰ ኢትዮጵያ በረኩማለ ማፍቶኮቲ ረዴቢን ፎየፊ የሮ አማ ከነ ሆጂር ኦላጅሩረቲ አንቅኖታፊ ጭምኖ ተጅራና ደባሴራ ኢማማቾን ስርነበርኖት ቻለት ኢባ ኡመን ውድነ ዱፋጅሩፊ ፈዲጅሩ ላልጅሴ ጎሰበርኖታ ሁንደረት ቆረነን ወገጌሱን ረኮንጅሩ አደበሄራ አካታ ቤኩም ሰብየ ኬሳፊ ቴክኖሎጂ ወንገራ ጋራ ስርነ በርኖትቸ ከሰተመተሙ ደንዳነረት ሙጠኑን ቢዮተ ኬንያ አፍሪካ ኪባፊ ኢንዲያ ፉደተሙስ ሂማኔሩ ስርነ በርኖታ ጭማን ቁልቁልነ በርኖታ ኤክሲሱፍ ገይ ኦላና ቀባቹሳ ካን ኢብሰን በከቦቱን ዳበተ ዩኒሴፍ አደል ኬዮደር ስርነ በርኖታ በረቶን በየኩምሰ ደንዴቲ ፊኡጉማ ጉዲነ ቢየቲ ከሰት ጉማቹ ደንዳን ጉንፈተን አከ ኡማማኒፍ ወጂን ቅንዶሚናን ሆጀተማጅሩ ጭሜቲ ፉፉ አከ ቀቡ ኤራኔሩ As we travel on this journey, let us continue to work together to ensure that the new curriculum is one that provides all children with the skills and knowledge required to contribute to Ethiopia's economic and social development. ኢማለ ጀልቀበሜ ካናን ስርኒ በርኖታ ሃራን ቆጳው በረቶተ ደንዴቲ ፊ በኩም ሰጋሃቴ ጎንፈቺሶን ጉድነ ሐዋስ ዲነግዴ ቢየቲ ከሰትስ ገይሳኒ አከባን ጎቹፍ ሆጂቅን ዶሚና ሆጀቹ በርባቺሳ አበን ዩኒሴፍስ ደገርሰታ ሲሱ ጭምሴ ከነቲ ፉፉተው ሂማኔሩ ወላርካፎ ዲንስ ሰነደ ቆራኖ ስርነ በርኖትቻቲስ ቃመ ቆራቴ ፊ ሚኒስቴረ በርኖታ አከሱመስ ቢሮሌ በርኖታ ናኖ ለጅዱት ታሲፈሜራ ርማቶንስ ስርነ በርኖትቻ ፎየሱፍ ቆራኖን ታሲፈሙኒሳ ቁልቁልነ በርኖታ ኤክሲሱ ከሰት ገሄ ኦላና ቀባ ጀደኒሩ ስርነ በርኖታ ኩን እርገ ቆጳይ ወጋ ኩዳ ደርቤራ ይቹላ ከናፎ ስርነ በርኖታ ተቆ ረዲ ቢአሚ ለዓለሙ ሪቪው ኮቹ ሪቫይዝ ኮቹ ዶኪነ ካራት ኮፔሱ ወጋ ሸንጫላ ትሩን ቀቦ ይቹላ ከረጀቹ ሞፈየር ይቹላ አድኛን ጂጂ ረማጅራ አቲሞይስ መንገዳስ መበርን ገዳ ስመበራቻ ወጋ ኩዳ ድራ ረጅስቱ ሰነ ረጅስታ ይቹላ ከናፉ ስን በርኖታሱ ቢፈከናቲን ጅጅራሙ ቀባ ጉደቹ ቀባ ሀለቀ በተማ አምብየቲን ናኖ ነደዳረጋ ነው እንጂን ከንዴሙ ተውቀባ ኢማምቶን በርኖታ ሰደርካ ፌደራላ ናኖ ፊቃ ሞለያዋሳ ገረገራ ራሂርማተን ቆረኖ ዲያቴ ከነረት ጉዮ ተለማፍ መሬቹን ቆረንቸረት ያዶ ተደበለሙ ቀበኒ ፊፎየው ቀበነረት ያደገልቴተው ኒከኑ የደሜቴ ገማ